ܒܢܝ̈ ܐܘܡܬܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܐܕܝܐ ܓܘ ܐܬܪܐ ܕܐܪܡܢܝܐ ܝܘܚ، ܓܘ ܡܕܝܢܬܐ ܕܝܪܒܢ، ܐܪܫܟܝܬܐ ܕܐܬܪܐ ܕܐܪܡܢܝܐ، ܓܘ ܒܝܬܐ ܕܫܘܬܦܘܬܐ ܕܐܬܘܪ ܓܘ ܕܐܗܐ ܡܕܝܢܬܐ. ܒܘܬ ܕܝܗ ܗܡܙܘܡܐ ܝܘܚ. ܐܕܝܐ ܠܐܟܐ ܕܦܢܐ ܝܬܝܒܐ ܝܠܗ ܡܝܩܪܐ ܪܙܡܝܟ ܡܪܝܢܐ، ܒܬ ܗܝܪܐ ܠܢ ܩܐ ܦܫܚܬܐ ܕܗܡܙܡܢ̈ܐ ܕܡܝܩܪܐ ܪܙܡܝܟ. ܒܘܬ ܡܝܩܪܐ ܪܙܡܝܟ ܐܝܬܠܢ ܪܒܐ ܒܘܩܪ̈ܐ. ܡܢ ܫܘܪܝܐ ܕܪܚ ܫܠܡܐ ܥܠܘܗ، ܒܩܪܚ ܥܠܘܗ، ܚܪܬܐ ܒܬ ܗܡܙܡܚ ܓܢܗ، ܒܬ ܡܕܥ ܠܘܟܘܢ ܡܢܝ ܝܠܗ ܡܝܩܪܐ ܪܙܡܝܟ. ܫܠܡܐ ܥܠܘܟ ܡܝܩܪܐ ܪܙܡܝܟ. ܫܠܡܐ ܥܠܘܟ. ܕܐܟܝ ܝܘܬ؟ ܨܦܝܝ. ܨܦܝܝ. ܡܝܩܪܐ ܪܙܡܝܟ، ܐܚܬܘܢ ܒܘܬ ܓܢܘܟܘܢ ܗܡܙܡܘܢ. ܪܙܡܝܟ ܡܢܝ ܝܠܗ؟ ܒܒܘܟ، ܝܡܘܟ؟ Во-первых, я хочу сказать, что, в конце концов, кто я? Размик Хосроев, актёр армянского театра, наверное, пока единственный ассирийский актёр армянского театра, драматург, режиссёр. К сожалению, я не говорю на ассирийском языке, но ܦܪܡܘܝܐ ܝܘܢ. ܪܒܐ ܨܦܝܝ. ܐܕܝܐ ܡܝܩܪܬܐ ܡܪܝܢܐ ܦܫܩܐ ܠܗ ܗܡܙܡܢܗ، ܣܒܒ Ну, հիմնականում ասեմ, որ ես, լինելով գեներով ասորի, որ գյոլեցի ասորի են, որոնց պապերը եկել են Պարսկաստանից, և իմ ազգանունը, Խոսրոև ազգանունը, ավելի շատ կապված է Խոսրով տերիտորիայի հետ, տարածքի հետ, որտեղից եկել են իմ պապերը։ ܡܝܩܪܐ ܪܙܡܝܟ، ܒܥܝܢ ܬܢܝܢܝ ܩܕ ܐܘ ܓܢܗ ܚܘܣܪܘ ܡܝܟܐ ܝܠܗ ܐܬܝܐ، ܒܒܘܗ ܣܒܘܗ ܝܢܐ ܒܚܝܐ ܓܘ ܐܝܪܢ، ܚܕ ܡܬܐ ܗܘܝܬ ܠܗ، ܗܘܐ ܠܗ ܫܡܗ ܚܘܣܪܘ، ܩܐ ܕܐܗܐ ܐܬܝܢܐ ܠܐܟܐ ܐܘ ܡܘܟܬܒܐ ܝܢܐ ܒܝܕ ܐܘ ܫܡܐ. ܗܐ. لازم ܕܟܪܢ. ܗܐ. ܒܥܝܢ ܬܢܝܢܝ ܩܕ ܐܬܘܪܝܐ ܝܠܗ، ܓܢܗ ܕܒܚܝܐ ܝܠܗ ܓܘ ܓܘܠܐ، ܠܐܟܐ ܓܘ ܐܪܡܢܝܐ. ܐܪܡܢܝܐ. ܐܕܝܐ لازم ܡܕܟܪܚ ܠܐܟܐ ܡܬܐ ܕܚܘܣܪܘ ܝܠܗ ܓܘ ܣܠܡܣ، ܓܘ ܐܘܪܡܝ، 90 ܟܝܠܘܡܬܪ̈ܐ ܣܠܡܣ ܡܢ ܐܘܪܡܝ ܐܝܬܠܗ ܐܣܘܪܐ. ܐܝ. ܚܕ ܡܬܐ ܝܠܗ ܪܒܐ ܫܦܝܪܬܐ، ܐܢܐ ܡܢ ܓܒܐ ܕܝܘܟܘܢ ܗܩܢ، ܣܒܒ ܪܒܐ ܓܗ̈ܐ ܚܙܝܘܢ ܡܬܐ ܐܬܘܪܝܬܐ ܝܠܗ. ܒܘܬ ܗܕܟܐ ܒܘܩܪܢ ܐܕܝܐ ܒܢܝ̈ ܚܘܣܪܘ، ܩܕ ܩܬܘܟܘܢ ܒܚܙܝܐ ܝܢܐ، ܒܕ ܝܕܥܝ ܩܕ ܐܚܬܘܢ ܡܢ ܕܗܝ ܡܬܐ ܝܬܘܢ. ܒܒܘܟ ܣܒܘܟܘܢ ܡܢ ܡܬܐ ܕܚܘܣܪܘ ܝܢܐ، ܪܒܐ ܒܬ ܚܕܝ. ܐܝܢܐ ܒܥܝܢ ܒܩܪܢ ܡܢܘܟܘܢ ܡܝܩܪܐ ܪܙܡܝܟ، ܗܩܝܡܘܢ ܒܘܬ ܒܒܘܟ، ܫܡܢ̈ܐ ܝܠܗܘܢ، ܣܒܘܢܘܟ، ܐܢ ܥܕܢܐ ܐܬܝܢܐ ܠܐܟܐ ܥܠ ܐܬܪܐ ܕܐܪܡܢܝܐ. Ասեմ, որ մեր ծնողները, իմ ծնողները, հատկապես պապս եկել է Ուրմիայի շրջանից, Սալմաստի կողքին եղել է այդպիսի գյուղ, որտեղ, ի դեպ, ապրել են և հայեր, և ասորիներ։ ܬܪܓܡܢ ܐܢܐ. ܡܝܩܪܐ ܪܙܡܝܟ ܒܐܡܪܐ ܣܒܘܢܝ ܐܬܝܐ ܝܠܗ ܡܢ ܣܠܡܣ، ܚܕ ܡܬܐ، ܩܕ ܬܡܐ ܚܝܢܐ ܗܡ ܐܬܘܪ̈ܝܐ ܗܡ ܥܪ̈ܒܢܝܐ. ܐܝܢܐ ܫܡܗ ܬܢܝ ܠܗ؟ ܫܡܐ ܕܒܒܘܟ، ܦܦܝܟܝ ܐܢܘܢܐ. ܓܕܘ. ܓܕܘ. ܫܡܐ ܕܣܒܘܢܘܟ، ܒܒܐ ܕܒܒܘܟ. ܒܒܐ. ܟܐ، ܐܘ ܫܡܐ ܕܣܒܘܢܗ ܗܘܐ ܓܕܘ. ܫܡܐ ܕܦܦܝ، ܙܐ ܦܦܝ ܐܢܘܢܐ. ܦܦܝ ܐܢܘܢܐ. ܗܐ. ܝܥܩܘܒ. ܝܥܩܘܒ. ܩܕܡܬܐ ܡܝܩܪܐ ܪܙܡܝܟ ܒܥܝܐ ܗܘܐ ܬܢܝ ܗܘܐ ܬܡܐ ܓܘ ܚܘܣܪܘ ܗܘܝܢܐ ܒܝܥܩܘܒܐ، ܝܥܩܘܒܝܐ. ܗܐ، ܗܕܟܐ ܝܠܗ. ܩܕ ܚܪܬܐ ܐܬܝܢܐ ܠܐܟܐ، ܬܘܢܝܢܐ ܡܝܟܐ ܐܬܝܬܘܢ، ܐܡܝܪܢܐ ܡܢ ܚܘܣܪܘ، ܩܐ ܕܐܗܐ ܡܘܟܬܒܐ ܝܢܐ ܚܘܣܪܘ. ܚܘܣܪܘ. ܗܐ. Ես ստացել եմ բարձրագույն կրթություն, ավարտել եմ երկու ինստիտուտ։ ܝܐ Պոլիտեխնիկ ինստիտուտի սառը բաժինը, ܝܐ Գեղարվեստաթատերական ինստիտուտը։ ܡܝܩܪܐ ܪܙܡܝܟ ܦܘܪܩܐ ܠܗ university، ܬܪܝ ܕܐܢܝ university. ܚܕ ܡܢ ܕܦܘܠܝܬܟܢܝܟ ܟܢ ܬܘܢܝ ܠܗ، ܐܚܪܬܐ ܕܐܝܬ ܦܘܠܚܢܐ ܓܢܗ، ܐܚܟܝ ܓܘ ܦܝܠܡ ܛܠܡܝ، ܐܟܬܘܪ. ܐܟܬܘܪ. ܗܐ. ܛܠܡܐ ܕܦܝܠܡ، ܐܬܚ ܬܢܚ. ܗܐ، ܛܠܡܐ ܕܦܝܠܡ ܒܘܫ ܨܦܝܝ، ܗܐ. ܝܥܢܝ ܠܫܢܐ ܕܐܬܘܪܝܐ. ܗܐ. Ասեմ, որ ես հայտնի եմ ոչ մենակ Հայաստանում որպես դերասան, այլ նաև Ռուսաստանում, որովհետև բազմաթիվ ռուսական ֆիլմերում եմ խաղացել, «Поющие люди», «Бег за бриллиантами»։ Եվ ես այսօր Ռուսաստանում նույնպես բավականին հայտնի դերասան եմ, որովհետև ինձ հաճախ են կանչում նկարահանումների։ ܡܝܩܪܐ ܪܙܡܝܟ ܒܥܝܐ ܬܢܝ ܚܕ ܛܠܡܐ ܕܦܝܠܡܐ ܕܗܝܣܬܢ ܠܐ ܝܠܗ ܐܪܡܢܝܐ، ܐܝܢ ܪܘܣܝܐ ܕܛܠܐ ܠܗ. ܓܘ ܪܒܐ ܦܝܠܡܐ. ܟܠ ܕܒܕܐܝܐ ܝܢܐ ܪܒܐ ܨܦܝܝ ܛܠܡܐ ܠܗ. Իհարկե, որպես ասորի ես պարտականություն ունեի իմ ժողովրդի առաջ։ Դրա համար ես բավականին փորձեցի գործունեություն ծավալել ասորիների շրջանում։ ܡܝܩܪܐ ܪܙܡܝܟ ܐܡܪ ܠܗ ܐܢܐ ܪܒܐ ܒܚܕܝܐ ܝܘܢ ܩܕ ܐܢܐ ܐܬܘܪܝܐ ܝܘܢ ܘܪܒܐ ܐܝܩܪܐ ܡܬܘܝܐ ܠܗ ܠܐܬܘܪ̈ܝܐ ܘܡܚܘܒܐ ܠܗ، ܒܥܝܐ ܝܠܗ ܥܒܕܢܝ ܪܒܐ ܫܘܠܢ̈ܐ ܩܐ ܐܬܘܪ̈ܝܐ. Առաջի հերթին ես ձեռնամուխ եղա, քանի որ ասորիները Հայաստանում 100 տարուց ավել, ավելի ճիշտ, 100 տարի համարյա չէին աղոթել մայրենի լեզվով։ ܗܐ. ܐܬܘܪ̈ܝܐ ܗܠ 100 ܫܢ̈ܐ ܠܐ ܝܗܘܐ ܨܠܘܬܐ ܨܠܘܝܐ ܠܫܢܐ ܕܐܬܘܪ̈ܝܐ. Ես որոշեցի Հայաստանում կառուցել եկեղեցի։ Ավելի ճիշտ, ոչ թե կառուցել, այլ վերակառուցել։ ܗܐ، ܡܝܩܪܐ ܪܙܡܝܟ ܠܐ ܝܠܗ ܛܘܦܣܐ، ܐܝ ܡܘܕܝ ܝܠܗ ܬܢܝܢ. ܕܐܟܝ ܡܘܡܪܘ ܠܗ ܚܕ ܥܘܡܪܐ، ܡܘܡܪܘ ܠܗ ܥܘܡܪܐ ܩܕ ܐܬܘܪ̈ܝܐ ܨܠܘܬܐ ܨܠܝ. Դրա համար ես Դվինում վերականգնեցի Մարտունա ܥܘܡܪܐ, որը, ես կարծում եմ, որ ասորիներին հնարավորություն տվեց Հայաստանում ասորերեն լսել աղոթք։ Մի լեզու, մի աղոթքի ձև, որը խոսել է ինքը Հիսուս Քրիստոսը։ ܡܝܩܪܐ ܪܙܡܝܟ ܒܥܝܐ ܬܢܝ ܩܕ ܐܘܐ ܫܘܠܐ ܥܒܕ ܠܗ ܩܐ ܒܘܬ ܗܕܐ ܐܬܘܪ̈ܝܐ ܗܘܝ ܠܗܘܢ ܚܕ ܕܘܟܐ ܐܙܠܝ ܨܠܘܬܐ ܨܠܝ ܠܗ، ܝܕܥܝ ܠܫܢܐ ܕܐܬܘܪ̈ܝܐ ܘܗܡܙܡܝ ܠܫܢܐ ܕܓܢܝܗܝ ܩܕ ܗܘܡܙܡ ܠܗ ܝܫܘܥ ܡܫܝܚܐ. Եվ այսօր, փառք Աստծո, որ ասորիները Հայաստանում ունեն հաստատված եկեղեցի։ ܐܬܘܪ̈ܝܐ ܐܝܬ ܠܗܘܢ ܓܘ ܝܪܝܘܢ، ܐܢܐ ܡܘܚܟܡܐ ܥܘܡܪܐ. Որը կոչվում է Արևելյան ասորական կաթողիկոսության Սուրբ Առաքելական եկեղեցի, Восточный церковь. Церковь, ܥܘܡܪܐ ܕܡܕܢܚܐ. ܐܝܬ ܠܗܘܢ ܠܐܟܐ ܡܘܚܟܡܐ، ܗܣܬܬܘܬ؟ ܗܣܬܬܘܬ. ܡܘܚܟܡܐ ܡܢ ܗܢܐ. ܝܥܢܝ ܡܢ ܗܘܟܡܐ ܩܘܒܠܐ ܝܠܗ، ܡܘܚܟܡܐ ܝܠܗ ܫܢܐ، ܥܕܬܐ ܕܡܕܢܚܐ. Ես նաև մի քանի ասորական թեմաներով պիեսներ ունեմ գրած, գրքեր, դրամատուրգիա։ ܟܬܒܐ ܟܬܝܒܐ ܝܠܗ ܠܫܢܐ ܕܐܬܘܪܝܐ. Բրաթը Սուրեթը, Բրաթը Սուրեթը, որը ասորիների կոտորածների մասին է, ցեղասպանության։ ܫܢܬܐ ܕ1915 ܦܪܝܡܐ. Որը այսօր խաղում են հայ բեմում, Արտաշատի թատրոնի բեմում խաղում են Բրաթը Սուրեթը։ հայերեն։ Թեատր ܕܐܪܛܫܬ, ܛܒܘܠܐ ܝܢܐ ܠܫܢܐ، ܗܝܪܢ ܚܐ. ܗܝܪܢ. ܗܐ، ܠܫܢܐ ܕܥܪܒܢܝܐ، ܐܝܢܐ ܟܬܝܒܬܐ ܒܪܬܐ ܣܘܪܝܬܐ ܛܒܘܠܐ ܝܢܐ ܠܫܢܐ ܕܥܪܒܢܝܐ، ܐܝܢܐ ܡܕܝܢ ܟܬܝܒܬܐ. ܡܝܩܪܐ ܪܙܡܝܟ ܟܬܝܒܐ ܝܠܗ. Եվ դա իմ երկխոսությունն է հայ ժողովրդի հետ ասորիների մասին։ ܗܐ، ܐܝܐ ܕܐ ܗܡܙܡܬܐ ܕܗܢܐ ܝܠܗ ܡܝܩܪܐ ܪܙܡܝܟ، ܗܐ، совместный, ܗܐ؟ Нет, դա իմ պահանջն էր, իմ խոսելը հայերի հետ, այսինքն ես այդ ܗܡܙܡܬܗ ܡܢ ܥܪܒܢܝܐ. ܗܡܙܡܬܗ ܡܢ ܥܪܒܢܝܐ. Որովհետև մեր ու հայերի ճակատագիրը այնքան մոտիկ են եղել իրար։ ܗܢܐ، ճակատագիր. Ճանապարհ. ܗܝ، ܐܘܪܚܐ ܕܐܬܘܪ̈ܝܐ، ܐܘܪܚܐ ܕܐܬܘܪ̈ܝܐ ܘܥܪܒܢܝ̈ܐ ܪܒܐ ܒܕܡܝܐ ܝܠܗ ܠܚܕܕܐ. ܟܠ ܐܚܢܢ ܬܫܥܝܬܢ ܪܙܐ ܢܝܙܢ ܪܒܐ ܒܕܡܝܐ ܝܠܗ ܠܚܕܕܐ. ܒܕ ܒܥܝܠܗ ܒܝܕ ܡܝܩܪܐ ܪܙܡܝܟ، ܗܝ، ܬܢܝ ܠܗ ܩܐ، ܡܕܥܝ ܠܗ ܬܫܥܝܬܐ ܕܝܢ ܩܐ ܥܪܒܢܝ̈ܐ. Համենայն դեպս, ամբողջ Հայաստանը գիտի, որ ես ասորի եմ։ ܟܠܗ ܝܪܝܘܢ ܝܕܥ ܠܗ. ܟܠܗ ܐܬܘܪܝܐ ܝܠܗ. ܐܬܘܪܝܐ. Եվ ինձ վերաբերվում են որպես ասորու ավելի շատ։ Ինձ որ տեսնում են, ասում են, «Ա, աթուրայ»։ ܩܬܘ ܕܒܚܙܝܐ ܝܢܐ ܐܡܪܢ ܐܬܘܪܝܐ. Я не скрываю это. ܐܢܐ ܐܡܪܐ ܠܐ ܝܘܢ ܛܫܘܝܐ ܩܕ ܐܬܘܪܝܐ ܝܘܢ، ܐܬܘܪܝܐ ܝܘܢ. Որովհետև ես ուզում եմ, որովհետև ես ուզում եմ, որ ամեն մի ասորի մանկուց չամաչի, որ ինքը ասորի է։ ܐܢܐ ܒܥܝܢ ܟܠ ܚܕ ܐܬܘܪܝܐ ܠܐ ܢܟܦܢܝ، ܬܢܝܢܝ ܡܢ ܙܥܘܪܐ ܐܢܐ ܐܬܘܪܝܐ ܝܘܢ. Ես նաև նկարում եմ ֆիլմեր ասորիների մասին։ ܐܢܐ ܦܠܘܛܢ ܦܝܠܡܐ ܒܣ ܐܬܘܪ̈ܝܐ. Եվ Հայաստան աշխարհը մեզ հնարավորություն ա տալի խոսելու մեր ազգի մասին, մեր ժողովրդի մասին։ ܘܐܬܪܐ ܩܐ ܕܝܢ ܝܗܒܠܗ ܐܓܙܐ ܩܕ ܐܚܢܢ ܗܡܙܡܚ ܒܣ ܓܢܢ، ܒܣ ܠܫܢܢ. Դրա համար հրաշալի ֆիլմ ստացվեց վերջերս նկարահանած։ ܒܘܬ ܗܕܐ ܚܕ ܕܢܐ ܬܙܐ ܦܝܠܡ ܓܪܝܫܐ ܠܡܝܩܪܐ ܪܙܡܝܟ. Assyrian in Armenia. ܐܬܘܪ̈ܝܐ ܕܐܪܡܢܝܐ. Որը թարգմանված է արդեն հայերեն, անգլերեն։ ܐܡܢܐ ܩܕ، ܠܫܢܐ. ܗܐ، ܐܡܢܐ ܢܒܬ ܠܗ. ܠܫܢܐ ܐܪܡܢܝܐ، ܠܫܢܐ ܐܢܓܠܝܣ. ܬܘܪܓܡܢܬܐ ܝܠܗ، ܠܫܢܐ ܐܢܓܠܝܣ، ܠܫܢܐ ܐܪܡܢܝܐ. Եվ ամենավերջի փառատոնի, որը կոչվում է Ոսկե Ծիրան։ Վերջին, ܚܪܝܬܐ، ܠܚܘܪܙܐ ܕܚܪܝܬܐ، ܐܝܐ، ܐܘܐ ܚܘܪܙܐ ܝܠܗ، ܒܘܪܐ؟ Assyrian in Armenia, ܐܬܘܪ̈ܝܐ ܕܐܪܡܢܝܐ. Շատ մեծ գնահատականի արժանացավ համաշխարհային ժյուրիի կողմից։ ܪܒܐ ܓܘܪܐ ܬܚܡܢܝܬ̈ܐ، ܨܦܝܝ ܫܘܠܢ̈ܐ ܬܘܚܡܢܐ ܝܢܐ ܒܘܬ ܕܐܘܐ ܦܝܠܡܐ. Ես իհարկե մի օրինակ կտամ այդ ֆիլմի, անգլերեն օրինակ։ ܚܕ ܕܢܐ ܒܝܗܒܝܢܝ ܠܫܢܐ ܕEnglish ܡܢ ܕܐܘܐ ܦܝܠܡܐ. Ես կուզենայի, որ այդ ֆիլմի մասին ասորիները ավելի շատ իմանան։ ܡܝܩܪܐ ܪܙܡܝܟ ܒܥܝܐ ܝܠܗ ܬܢܝ ܩܕ ܐܬܘܪ̈ܝܐ ܒܘܫ ܪܒܐ ܝܕܥܝ ܒܘܬ ܕܐܘܐ ܫܘܠܐ ܩܕ ܒܥܝܐ ܝܠܗ ܝܗܒܝܢܝ ܩܬܘܟܘܢ. ܐܚܢܢ ܗܡܘܢܐ ܝܘܚ ܡܝܩܪܐ ܪܙܡܝܟ ܐܢ ܐܗܐ ܦܝܠܡܐ ܩܡ ܗܘܝ ܠܢ، ܦܫܩܚ ܠܗ ܠܫܢܐ ܐܬܘܪܝܐ، ܗܡܙܡܚ ܘܟܬܒܚ ܠܗ. ܐܚܟܝ ܡܝܩܪܐ ܪܙܡܝܟ، ܐܚܬܘܢ، ܗܡܙܡܢܘܟܘܢ ܠܐܟܐ ܒܛܒܬܐ ܩܛܥܚ ܠܗ. ܐܝܡܢ ܕܗܡܙܘܡܐ ܝܘܚ ܡܘܝܕܐ، ܟܠܗ ܗܡܙܡܢ̈ܐ ܕܐܢܐ ܩܬܘܟܘܢ ܬܘܢܝܐ ܠܝ، ܦܘܪܡܝܐ ܠܘܟܘܢ، ܠܫܢܐ ܕܓܢܢ، ܠܫܢܐ ܕܝܢ ܓܘܘܒ ܠܘܟܘܢ. ܐܕܝܐ ܩܡܘ ܠܐ ܝܬܘܢ ܗܡܙܘܡܐ؟ Ասում եմ, շատ բարի խոսեցիք ձեր հետ, հասկանում էիք ասորերեն, բայց հիմա քիչ եք պատասխանում հայ ասորերեն։ Նախ սկսեմ նրանից, որ իմ մայրը հայ է։ ܝܡܐ ܕܡܝܩܪܐ ܪܙܡܝܟ ܐܪܡܢܝܬܐ ܝܠܗ. Եվ մենք ընտանիքից Հայաստանում այդքան հեշտ չի տիրապետել և մաքուր հայերենի, խոսքը գիտական աստիճանի մասին է, և տիրապետել ազգայինը։ Դա իմ ամենամեծ թերությունն ա, որ ես չգիտեմ ասորերեն։ ܡܝܩܪܐ ܪܙܡܝܟ ܒܐܡܪܐ ܐܚܢܢ ܚܝܚ ܓܘ ܝܪܝܘܢ، ܩܐ ܕܝܢ ܪܒܐ ܣܥܬ ܠܝܬ ܠܗ ܐܚܢܢ ܗܡܙܡܚ ܠܫܢܐ ܐܬܘܪܝܐ، ܕܥܪܒܢܝܐ، ܬܡܝܙ. ܘܡܪܐ ܐܘ ܚܠܛܐ ܕܝܠܗ ܩܕ ܐܢܐ ܠܫܢܐ ܕܓܢܝ ܠܐ ܡܕܥܝܐ ܨܦܝܝ. ܐܝ، ܐܝܢܐ ܪܒܐ ܨܦܝܝ ܗܡܙܘܡܐ ܝܠܗ، ܩܡܘܕܝ ܠܐ ܓܘܘܒ ܒܠܫܢܐ ܕܝܢ؟ ܡܘܕܝ، ܒܘܪ ܩܪܘܢܐ ܟܠ ܡܢܕܝ. ܡܝܩܪܐ ܪܙܡܝܟ، ܟܠ ܡܢܕܝ. Я не так уж хорошо не говорю на ассирийском, чтобы сразу так ответить. Мне надо думать. Я сейчас, у меня мысль работает на русском или на армянском. Придётся ещё переводить. Придётся ли, ой, бояться, правильно, неправильно. ܕܘܙ ܬܢ، ܕܘܙ ܠܐ ܬܢ. ܕܘܙ ܬܢܬ، ܚܠܛܐ ܬܢܬ، ܠܫܢܐ ܓܢܢ، ܠܫܢܐ ܓܢܢ، ܝܥܢܝ، ܐܬܘܪ̈ܝܐ ܩܕ ܒܚܙܝܐ ܝܢܐ ܓܘ ܟܠ ܕܘܢܝܐ. Դուք գիտեք, ես մտածում եմ, դա ասորիների համար իրոք պրոբլեմ է լեզվի հարցը։ ܒܐܡܪܐ ܐܘ ܐܬܘܪ̈ܝܐ ܡܢ ܟܠ ܐܢܢܩܝܬܐ فقط ܠܫܢܐ ܝܠܗ، ܡܢ ܟܠ ܐܢܢܩܝܐ ܘܠܫܢܐ ܝܠܗ. Եթե ասորին ասորերեն չի խոսում, դա դեռ չի նշանակում, որ ինքը ասորի չի։ ܒܐܡܪܐ ܐܬܘܪܝܐ ܠܫܢܐ ܐܬܘܪܝܐ ܠܐ ܝܠܗ ܗܡܙܘܡܐ، ܐܝܐ ܠܐ ܝܠܗ ܡܩܪܘܝܐ ܩܕ ܐܘ ܐܬܘܪܝܐ ܠܐ ܝܠܗ. Մենք ասորիներս հաճախ դրանով ենք չափում, եթե լեզուն գիտես, ուրեմն ասորի ես, եթե չէ, չէ։ ܒܐܡܪܐ ܪܒܐ ܐܬܘܪ̈ܝܐ ܒܝܕܥܝܐ ܕܐܟܝ ܝܢܐ ܒܥܒܕܢܐ، ܝܢ ܒܝܕܥܝܐ ܠܫܢܐ ܐܬܘܪܝܐ، ܒܬ ܠܐ ܒܝܕܥܝܐ، ܝܥܢܝ ܐܬܘܪܝܐ. ܠܐ. ܝܥܢܝ ܝܢ ܕܘܙ ܠܐ ܝܠܗ. ܝܥܢܝ ܠܫܢܐ ܒܝܕܥܝܐ، ܠܐ ܒܝܕܥܝܐ، ܐܝܢܐ ܐܬܘܪܝܐ. ܗܝ. ܟܠ ܐܝܩܪܐ ܩܬܘܟܘܢ، ܡܚܠܝܬܐ ܗܡܙܡܢ ܒܛܘܒܐ، ܟܠ ܚܕ ܐܝܩܪܐ ܩܬܘܟܘܢ، ܐܢܐ ܠܐ ܝܠܗ ܢܝܫܝ ܩܕ ܐܚܬܘܢ ܐܢ ܠܐ ܝܬܘܢ ܗܡܙܘܡܐ ܠܫܢܐ ܐܬܘܪܝܐ، ܠܐ ܝܬܘܢ ܐܬܘܪܝܐ. ܕܡܐ ܕܐܝܬܢ ܓܘ ܘܪܝܕܐ ܕܝܘܟܘܢ، ܕܡܐ ܐܬܘܪܝܐ ܝܠܗ ܕܡܐ ܕܝܥܩܘܒ. ܘܝܥܩܘܒ ܩܕ ܗܘܝܐ ܝܠܗ ܒܣܠܡܐ. ܐܝ، ܐܗܐ ܩܬܢ ܪܒܐ ܡܚܕܝܢܬܐ ܝܠܗ. ܐܚܟܝ ܢܝܫܐ ܕܝܗ ܐܗܐ ܝܠܗ ܚܕܟܡܐ ܗܡܙܡܢ̈ܐ. ܟܐ ܡܨܬ ܗܡܙܡܬ ܒܠܫܢܐ ܕܝܢ، ܗܡܙܡ ܠܗܘܢ ܐܢ ܐܚܪ̈ܢܐ. ܐܪܡܢܝܐ ܬܢܝ. ܐܣܘܪܝܢ ܐܝܓܒܪ، ܓܝܕܟ ܚܘܣܟ. ܗܝ. ܒܬܘܝܐ، ܬܢܝ، ܪܒܐ ܨܦܝܝ. ܫܘ ܡܬܡܨܝܬܘܢ، ܐܝܢ ܟܘܟܪ. ܐܝ، ܠܐ ܝܠܗ ܐܝ. ܐܢܐ ܢܛܪ. ܢܝܚܐ، ܢܝܚܐ. ܗܝ. Ничего. Главное, что я, как ассириец, у меня прекрасная семья. ܐܢܐ ܒܐܡܪܐ ܕܐܟܝ ܐܬܘܪܝܐ ܐܢܐ ܐܝܬܠܝ ܪܒܐ ܨܦܝܝ ܢܦܫ. Дочка у меня доктор исторических наук. ܒܪܬܐ ܕܡܝܩܪܐ ܚܘܣܪܘ ܬܫܥܝܬܐ ܩܪܝܬܐ ܝܠܗ. ܕܘܟܬܘܪ ܝܠܗ، ܕܘܟܬܘܪ ܬܫܥܝܬܐ. Полностью. Եվ աշխարհի միակ այսօրվա աչքի ընկնող ասորագետն է։ ܐܢܐ ܡܘܕܪܬ ܗܢܝܐ. ܐܢܐ ܟܐ ܦܫܚ، ܠܐ ܦܫܚ، ܠܐ ܡܝܩܪܐ ܪܙܡܝ. Ну ладно, она сама скажет об этом. ܗܝ، ܓܐ، ܐܚܢܢ Ну, дочка у меня. ܡܝܩܪܬܐ ܕܘܟܬܘܪ ܚܘܣܪܘ ܥܒܕܬ ܠܢ ܐܕܝܘܡ ܗܡܙܡܬܐ. Который прекрасно владеет ассирийскими вопросами, основном, я имею в виду, ܓܘܘܒ ܠܗ имею в виду геноцид ассирийцев. У меня даже последний сценарий, который у меня сейчас лежит на столе, который я очень хочу снимать, этот фильм. ܒܥܝܐ ܗܕܟܐ ܡܝܩܪܐ ܚܘܣܪܘ ܦܝܠܡ ܦܠܛܢܝ. Про ассирийцев, геноцид ассирийцев, «Забытые» называется. Я хочу бы, чтобы ассирийцы не только говорили, что мы ассирийцы, это хорошо, конечно, но и работали на том, каждый что может сделать. ܡܝܩܪܐ ܪܙܡܝ ܒܐܡܪܐ ܟܠ ܚܕ ܐܢܫܐ ܠܐ ܬܢܝ ܩܕ ܐܢܐ ܐܬܘܪܝܐ ܝܘܢ، ܐܢܝ ܦܘܠܚܢܐ ܠܐ ܒܠܝ ܒܘܬ ܐܬܘܪ̈ܝܐ. К сожалению, мы поздно начинаем понять, ܪܒܐ ܕܪܢܓ ܝܠܗ ܦܪܡܘܝܚ، ܕܪܢܓ ܝܠܗ. Что это важно. ܪܒܐ ܐܢܢܩܝܬܐ ܝܠܗ ܐܘ. Я тоже. Եթե ես ավելի շուտ հասկանայի դրա կարևորությունը, իհարկե, ես ասորիների նկատմամբ ավելի շատ մեծ հնարավորություն և պարտավորություն կունենայի։ ܡܝܩܪܐ ܪܙܡܝ ܒܐܡܪܐ ܝܢ ܐܢܐ ܙܠܙܐ ܪܘܫܘ ܕܒܠ ܪܒܐ ܨܦܝܝ ܒܬ ܗܘܝܐ ܗܘܐ ܩܐ ܟܠ ܐܬܘܪ̈ܝܐ. Եվ ես ուրախ եմ, որ իմ երեխաները շարունակում են դա։ ܘܪܒܐ ܒܚܕܝܐ ܝܠܗ ܩܕ ܝܣܘܪ̈ܐ، ܫܘܪܝܐ ܗܡܙܘܡܐ. ܠܐ، ܡܢ ܒܬܪ ܗܕܐ، ܒܪܫܐ ܝܢܐ ܒܕܗܘ ܐܘܪܚܐ، ܐܘܪܚܐ ܪܒܐ ܒܚܕܝܐ ܝܠܗ. ܠܐ ܝܢܐ ܒܥܝܢܐ ܡܢܫܝ ܠܗ، ܠܐ، ܠܐ. ܡܢܚܐ ܕܝܥܩܘܒ ܠܐ ܡܢܫܝ ܠܗ. ܗܝ، ܕܐ. ܗܝ. Ну, всё-таки у меня такая просьба. Если ассирийцы хотят жить и существовать, никто нам мешать не будет. Тот нация, который хочет жить, я уверяю, уже сколько тысяч лет мы каждый раз думали, их, нас нет. Но это же не так. Оказывается, что есть. только есть, но и должны. ܗܐ، ܡܝܩܪܐ ܪܙܡܝܟ ܐܡܪܐ ܩܕ ܒܥܝܐ ܝܠܗ ܬܢܝ ܩܕ ܐܬܘܪ̈ܝܐ ܓܪܓ ܬܚܡܢܝ ܩܕ ܐܝܬܢ ܘܐܠܝܢܝ ܕܐܟܝ продолжение ܝܥܢܝ ܕܐܟܝ ܟܠ ܡܢܕܝ ܗܕܟܐ ܕܘܪܐ ܫܢ̈ܐ. Так что я думаю, что каждый человек прекрасен во время своей слабости. ܟܠ ܚܕ ܐܢܫܐ ܨܦܝܝ ܝܠܗ ܩܐ ܥܕܢܐ ܕслабости. Да. ܐܝܕܢ. А человек, тем более нации, ассирийцы, всегда должны вспомнить, что человек прекрасен в своей слабости. Это нам даёт жить. Слабости. Слабости ܡܘܕܝ ܝܠܗ ܬܢܝܢܐ، ܝܥܢܝ، ܐܘ ܐܩܪܐ ܕܓܢܗ، ܟܘ. ܠܐ، ܕܐܟܝ. ܠܐ. ܠܐ ܝܘܢ ܚܝܠܢܐ، ܠܐ ܝܘܢ ܐܢܐ. ܪܒܐ ܙܒܘܢ ܝܠܗ ܓܘ ܠܫܢܐ ܐܬܘܪܝܐ. ܙܒܘܢ ܝܠܗ ܓܪܓܢܗ. ܟܠ ܚܕ ܐܢܫܐ ܐܡܪܐ ܙܒܘܢ ܝܠܗ ܓܪܓܢܗ. ܐܝܢܐ ܬܚܡܢܝܬ̈ܗ، ܗܡܙܡܝܬ̈ܗ، ܐܚܬܘܢ ܦܫܘܩܐ ܝܬܘܢ، ܝܗܒܢ̈ܐ ܕܠܒܐ ܝܢܐ ܩܬܢ. ܚܘܣܟܐ ܝܠܗ ܐܝܓܗ ܐܣܛܬ ܟܣ ܡܣ ܣܝܪܬܐ ܕܐܠܝܣ. ܡܣܒܒ ܚܕ ܦܪܨܘܦܐ ܝܠܗ ܡܝܩܪܐ ܪܙܡܝܟ، ܐܝܟ ܐܕܝܐ ܒܬ ܗܡܙܡܚ ܒܘܬ ܕܝܗ، ܛܠܢܐ ܕܦܝܠܡܐ، ܪܒܐ ܡܫܡܗܐ، ܟܠܗ ܐܢܫ̈ܐ ܒܝܕܥܝܐ ܝܢܐ، ܓܘ ܪܘܣܝܐ، ܓܘ ܐܪܡܢܝܐ، ܕܘܟܢ̈ܐ ܐܚܪ̈ܢܐ، ܒܬܐܬܪܐ ܕܥܒܕܐ ܝܠܗ، ܒܦܝܠܡܐ ܕܥܒܕܐ ܝܠܗ، ܒܟܠ ܦܘܠܚܢܐ ܕܥܒܝܕܐ ܝܠܗ. ܦܪܡܘܝܐ. ܒܣܝܡܐ ܪܒܐ. ܡܝܩܪܐ ܪܙܡܝܟ، ܗܝܟ ܟܠܝܠܐ ܡܢ ܗܡܙܡܬܐ، ܓܘ ܕܐܗܐ ܥܕܢܐ ܗܘܡܙܡ ܠܢ ܡܘܕܝ ܝܠܗ، ܐܚܬܘܢ ܐܡܝܪܘܟ ܩܕ ܒܒܝ ܟܟܘ ܗܘܐ، ܣܒܘܢܘܟ ܝܥܩܘܒ. ܝܥܩܘܒ. ܚܕ ܡܢܕܝ ܗܘܩܝ ܠܘܟ ܪܒܐ ܡܒܣܡܢܐ ܝܠܗ. ܐܕ ܗܩܝ ܐܝܡܢ ܕܝܥܩܘܒ ܐܬܐ ܠܗ ܠܐܟܐ، ܓܘ ܐܪܡܢܝܐ ܦܝܫܠܗܘܢ، ܡܘ ܗܘܐ ܠܗ، ܗܩܝ ܚܕܐ ܓܗܐ ܐܚܪܬܐ ܗܩܝ ܠܗ. ܟܠܢ ܐܢܫ̈ܐ ܫܡܥܝ ܠܗ ܪܒܐ ܪܒܐ ܣܘܕܢܬܐ ܝܠܗ. Շատ դժվար են, ինչքան ես եմ հիշում, շատ դժվար են իմ ծնողները, պապս, բանը, հաշտվել են մտքի հետ, որ իրանք պիտի գյոլում ապրեն։ ܪܒܐ ܬܬܘܢ ܒܝܬ ܠܗ ܩܐ ܣܒܘܢܗ، ܩܕ ܐܢܝ ܓܪܓ ܚܝܝ ܗܘܘ ܓܘ ܓܘܠܐ، ܠܐܟܐ ܓܘ ܐܪܡܢܝܐ، ܪܒܐ ܬܬܘܢ ܒܝܬ ܠܗ ܩܬܝܗܝ. Օրինակ, հերս անդադ պատմում էր, որ իր հայրը, այսինքն իմ պապը, մեզ համար տուն չէր սարքում։ ܒܒܐ ܕܡܝܩܪܐ ܪܙܡܝܟ ܗܩܘܝܐ ܝܗܘܐ ܩܕ ܣܒܘܢܗ ܪܒܐ ܥܕܢܐ ܡܢ ܬܝܬܝ ܒܝܬܐ ܠܐ ܝܗܘܐ ܡܬܪܘܨܐ ܩܬܝܗܝ. Ամեն առավոտ տեսնում էին պապիս շենքի տանիքում նստած։ ܟܠ ܡܘܪܫܐ ܒܚܙܝܐ ܝܗܘܐ ܩܕ ܣܒܘܢܐ ܕܡܝܩܪܐ ܪܙܡܝܟ ܝܬܝܒܐ ܠܓܪܐ. Եվ նայում էր Ուրմիայի կողմը, սահմանի ܗܟܘܪܐ ܝܗܘܐ ܠܐܘܪܡܝ. ܠܐܘܪܡܝ، ܣܠܡܣ. ܡܝܟܐ ܕܩܕ ܐܬܝܐ ܝܠܗ. Եվ անդադ մեզ ասում էր, որ ընդամենը մի օրում իրանք հասել են Հայաստան։ ܘܗܩܘܝܐ ܝܗܘܐ ܩܕ ܓܘ ܚܕ ܝܘܡܐ ܡܢ ܐܘܪܡܝ ܡܛܝܐ ܝܢܐ ܠܐܪܡܢܝܐ. ܗܝܣܬܢ. Մինչև պապս չմահացավ, ܗܠ ܣܒܘܢܐ ܕܡܝܩܪܐ ܪܙܡܝܟ ܠܐ ܡܝܬ ܠܗ. Մենք, որ ընտանիքից շատ մեծ ենք, ܢܦܪܐ ܕܪܒܐ ܓܘܪܬܐ ܗܘܐ. Յոթը քույր ենք, երեքը եղբայր։ ܫܒܥܐ ܒܢܬ̈ܐ ܬܠܬܐ ܒܢܘܢ̈ܐ. Հայրս մեզ համար տուն չկարողացավ սարքել։ ܬܬܘܢܐ ܕܡܝܩܪܐ ܪܙܡܝܟ ܠܐ ܝܗܘܐ ܒܫܘܪܐ ܒܝܬܐ ܡܬܪܨܐ ܗܠ ܒܒܘܗ ܠܐ ܡܢܝܚ ܠܗ. Հիմա իհարկե մենք շատ մեծ ազգ ենք։ ܪܒܐ ܓܘܪܬܐ، ܪܒܐ ܓܘܪܐ ܒܝܬܐ ܝܠܗ. Եվ ունենք մեր տունը, մեր հողը։ ܐܝܬ ܠܗܘܢ ܐܘܬܪܐ ܓܢܝܗܝ، ܒܝܬܐ ܓܢܝܗܝ։ Եվ այս հողի վրա թաղված են հենց այդ պապս, հայրս ܗܪ ܠܕܐܢܝ ܐܘܬܪܐ և հարազատներս։ ܒܝܢܐ ܛܘܡܪܐ ܓܓܘܢܗ، ܣܒܘܢܗ. Դրա համար այս հողը մեզ համար կարևոր է։ ܘܐܗܐ ܐܘܬܪܐ ܩܐ ܕܝܢ ܪܒܐ ܐܢܢܩܝܐ ܝܠܗ։ Առավել ևս, երբ ես նայում եմ պատմությունը, ܘܐܝܡܢ ܕܗܟܘܪܐ ܝܘܢ ܬܫܥܝܬܐ، Սովետական Միության բոլոր ասորիները անցել են Հայաստան։ ܘܥܕܢܐ ܣܘܒܝܬ ܐܬܘܪ̈ܝܐ ܥܒܝܪܐ ܝܢܐ ܓܘ ܕܐܗܐ ܐܘܪܚܐ. Դրա համար, եթե կուզենան ասորի ազգին ոչնչացնել, ܐܕܝܐ ܒܥܝܢ ܩܐ ܐܬܘܪ̈ܝܐ ܡܢ ܦܪ ܕܘܢܝܐ ܐܚܟܝ ܡܫܝ، բավական է քանդեն Դվին, Դիմիտրով, Արզենի այս գյուղերը, և ասորիները այնքան արագ կձուլվեն ու կոչնչանան։ ܝܢ ܡܫܝ ܒܢܝ̈ ܐܪܙܢ، ܒܢܝ̈ ܕܘܓܘܢ، ܒܢܝ̈ ܩܘܝܠܣܫ، ܪܒܐ ܓܠܕܐ ܐܬܘܪ̈ܝܐ ܬܠܩܝ ܡܢܗ. Դրա համար մենք պիտի իմանանք, որ Հայաստանը կարևոր է ասորիներիս համար։ ܩܐ ܒܘܬ ܗܕܐ ܡܝܩܪܐ ܪܙܡܝ ܒܝܠܬܢ ܩܕ ܐܪܡܝܢܝܐ ܪܒܐ ܐܢܢܩܝܬܐ ܝܠܗ ܩܐ ܐܬܘܪ̈ܝܐ. ܐܝ ܣܒܒ ܐܢܐ ܓܘ ܐܪܙܢ ܗܘܡܙܡ ܠܝ ܡܢ ܪܒܐ ܐܬܘܪ̈ܝܐ، ܝܠ̈ܐ ܒܢܬ̈ܐ ܓܘ ܡܕܪܫܬܐ ܕܡܬܐ ܕܐܪܙܢ. ܬܡܐ ܓܡܝܥ ܠܗܘܢ ܩܘܪܒܐ 40، 50 ܝܠ̈ܐ ܒܢܬ̈ܐ ܙܥܘܪ̈ܐ، ܟܠܗ ܪܩܝܕ ܠܗܘܢ، ܟܠܗ ܚܕܝܐ، ܠܫܢܐ ܕܝܢ ܗܡܙܘܡܐ. ܗܘܡܙܡ ܠܝ ܡܢ ܚܕܟܡܐ ܒܢܬ̈ܐ، ܒܪܬܐ ܣܘܪܝܬܐ ܐܝܟ ܕܐܡܪܬ، ܐܝܬ، ܬܡܐ ܩܕ ܗܡܙܘܡܐ ܡܢ ܕܐܢܝ ܒܢܬ̈ܐ ܟܠܗ ܚܕܪ university، ܠܫܢܐ ܕܝܢ ܪܒܐ ܪܒܐ ܨܦܝܝ ܒܝܕܥܝܐ ܝܢܐ. ܬܚܡܢܬܐ ܕܝܝ ܐܗܐ ܝܠܗ، ܚܕ ܝܘܡܐ ܐܢܐ ܚܙܢ ܐܪܙܢ ܐܝܟܐ ܝܠܗ، ܩܘܝܠܣܐ. ܒܘܫ ܙܘܕܐ ܓܘ ܐܝܪܢ ܘܐܘܪܡܝ ܫܡܐ ܕܩܘܝܠܣܐ ܒܝܕܥܝܐ ܝܢܐ. ܣܒܒ ܓܘ ܚܘܣܪܒܐ، ܠܥܠ ܡܢ ܚܘܣܪܒܐ ܣܠܡܣ، ܐܘܦ ܬܡܐ ܐܝܬܢ ܡܬܐ ܩܘܝܠܣܐ. ܚܘܣܪܒܐ ܣܡܟܡܝ ܗܬ ܐܢ ܕܚܕܝܘܟ ܓܘܪ ܐܠܝ ܐܢܢ ܩܘܝܠܣܐ. ܗܐ، ܬܡܐ ܙܐ ܐܪܢܝܐ. ܐܣܡܐ ܕܐܡܪܐ ܫܩܝܠܢ ܩܘܝܠܣܐ ܝܠܗ، ܒܘܫ ܠܐ ܐܪܙܢܝ. ܐܝ ܩܘܝܠܣܐ ܝܠܗ ܫܩܝܠܢ. ܗܐ، ܩܘܝܠܣܐ. ܐܝܬ ܩܬܝ ܪܒܐ ܡܥܓܒܢܬܐ ܝܠܗ. ܚܕ ܝܘܡܐ ܠܐ ܝܘܢ ܗܘܐ ܒܣܦܪܐ ܓܘ ܚܘܠܡܝ ܚܙܢ ܩܕ ܐܢܐ ܐܬܝܐ ܝܘܢ ܕܐܙܠܢ ܩܘܝܠܣܐ ܒܚܙܢ، ܕܐܙܠܢ، ܝܠܙܡ ܝܠܗ ܕܝܢܐ ܩܘܝܠܣܐ. ܗܐ. ܐܪܙܢ. ܐܝܬ ܐܢܝ ܐܢܫ̈ܐ ܚܕ ܚܕ ܨܦܝܝ ܗܡܙܡܝ، ܐܚܬܘܢ ܕܘܙ ܐܡܪܝܬܘܢ، ܐܢ ܡܬܐ ܕܩܘܝܠܣܐ، ܐܪܙܢ، ܚܕ ܝܘܡܐ ܥܒܕ ܢܒܬ، ܝܢ ܕܘܓܘܢ، ܕܘܝܢܝ. ܦܘܪܦܣ ܠܗܘܢ، ܦܪܚ ܠܗܘܢ ܐܬܘܪ̈ܝܐ، ܝܥܢܝ ܠܐܟܐ ܡܢ ܒܬܪ 50 ܫܢ̈ܐ ܒܬ ܡܫܐ، ܐܚܪܢܐ ܠܐ ܗܡܙܡܝ ܟܘ ܚܕ ܐܢܫܐ. Դրա համար ասա, աշխարհի ասորիներն էլ պիտի մտածեն։ ܡܪ ܐܬܘܪ̈ܝܐ ܕܟܠܗ ܬܒܝܠ ܓܪܓ ܬܚܡܢܝ ܒܘܬ ܐܬܘܪ̈ܝܐ ܕܠܐܟܐ ܐܪܡܝܢܝܐ. ܗܐ، ܕܘܙ ܐܡܪܬ، ܩܬܝ ܪܒܐ ܡܥܓܒܢܬܐ ܝܠܗ ܐܢܫ̈ܐ ܒܚܝܐ ܒܐܬܝܐ ܝܠܗ ܐܝܡܢ ܕܒܚܙܝܐ ܝܠܗ ܝܠ̈ܐ ܒܢܬ̈ܐ ܓܘ ܡܝܚܐ، ܓܘ ܡܕܪܫܬܐ، مدرسة، ܐܡܪܝ ܩܬܝ ܫܠܡܐ ܠܘܟܘܢ. ܟܠ ܒܚܕ ܩܠܐ ܒܫܝܢܐ. ܪܒܐ ܪܒܐ ܡܪܕܝܢܬܐ ܝܠܗ، ܝܥܢܝ ܗܘ ܡܢܕܝ ܒܘܫ ܫܦܝܪܐ ܩܕ ܗܠ ܐܢܝ ܚܙܝܘܢ، ܐܢܝ ܝܠ̈ܐ ܒܢܬ̈ܐ ܝܗܘܐ ܩܕ ܗܕܟܐ ܨܦܝܝ ܒܪܩܕܐ ܡܘܠܦܐ، ܪܙܐ ܪܝܙܐ ܕܓܢܗ. ܡܝܩܪܐ ܪܙܡܝ، ܒܥܝܚ ܗܡܙܡܚ ܡܢܘܟ ܒܘܬ ܟܡܐ ܦܝܠܡ̈ܐ ܛܘܘܠܐ ܝܠܗ، ܕܐܡܪܘܟ ܩܕ ܠܐ ܗܘܝ ܚܫܒܘܢܐ ܡܢ ܡܘܪܫܐ ܗܠ ܒܪܫܐ، ܐܝܟ ܕܡܝܩܪܬܐ ܡܪܝܡ ܦܘܫܩܐ ܠܗ. ܡܝܩܪܐ ܒܠܘܕܝܐ، ܘܙܡܐ ܗܪܨܢܝ ܟܢܝ ܟܝܢܘܢ̈ܐ ܪܝܡܐ ܟܐ ܗܘܝ، ܟܢܝ ܦܝܠܡܘܢ̈ܐ. Ես գեղարվեստական ֆիլմերը, եթե սովետական շրջանից վերցնեմ, ܡܢ ܕܐܢ ܣܘܒܝܬ ܝܢ ܫܩܠܚ. Հայկական և սովետական ֆիլմերում 17 ֆիլմ եմ խաղացել։ ܡܢ ܣܘܒܝܬ ܗܝܣܬ 17 ܦܝܠܡܐ ܛܘܒܠ. Իսկ վերջին 20 տարում ես ամեն օր ܐܢܝ 20 ܫܢ̈ܐ ܟܠ ܝܘܡܐ ܦܝܠܡܐ ܛܘܒܠ. Ես ամեն օր էկրանում եմ, որովհետև մեր սերիալները տևում է 200 սերիա։ ܦܝܠܡܐ ܓܪܫܝܢܝ 200. 2 տարի, 3 տարի։ 3 ܫܢ̈ܐ، 2 ܫܢ̈ܐ، ܟܠ ܝܘܡܐ ܩܡ ܩܡܪܘ. Էնպես որ ես ամեն օր բոլոր հայերի տներում եմ ու ասորիների։ ܡܝܩܪܐ ܪܙܡܝ، ܪܒܐ ܒܬ ܚܕܚ ܐܢ ܚܕ ܝܘܡܐ ܒܕܐܗܐ ܝܘܠܦܢܐ، ܒܕܐܗܐ ܢܣܝܢܐ ܕܐܚܬܘܢ ܐܝܬܠܘܟܘܢ، ܚܕܟܡܐ ܡܢܕܝܢ̈ܐ ܟܬܒܚ ܒܘܬ ܐܬܘܪ̈ܝܐ، ܐܝܟ ܕܐܚܬܘܢ ܒܝܕܥܝܐ ܝܬܘܢ، ܡܕܒܩܚ ܠܗ ܡܘܕܝ ܝܠܗ ܬܚܡܢܝܬ̈ܐ ܕܝܘܟܘܢ، ܚܕܟܡܐ ܡܢܕܝܢ̈ܐ ܐܚܪ̈ܢܐ ܩܕ ܐܚܬܘܢ ܡܘܡܟܢ ܠܐ ܝܬܘܢ ܚܙܝܐ ܠܗ ܓܘ ܐܪܡܢܝܐ. ܐܢ ܗܝܪܢ، ܐܢ ܥܒܕܚ ܠܗܘܢ ܚܕ ܦܝܠܡܐ ܝܢ ܚܕ ܕܪܡܐ. Ուզում եմ հասկացաք ինչ։ Ուզում եմ ասի այն բաները, որ ինչ որ հավաքվենք ու մի ֆիլմ սարքենք ձեր շնորհիվ։ Դա իմ երազանքն ա, որ այդպիսի, ܗܢܐ ܕܝܠܗ ܩܕ ܐܢܐ ܚܕ ܕܝܠܗ، ܒܠܟܐ ܕܝܠܗ. Որ ես մի ֆիլմ ստեղծեմ ասորիների մասին, գեղարվեստական ֆիլմ, դոկումենտալ ունեմ մի քանի հատ։ Դոկումենտալ ֆիլմ ܐܝܬܠܗ, ܒܥܝܐ ܚܕ ܕܢܐ գեղարվեստական ܠܫܢܐ ܕܐܬܘܪ̈ܝܐ. Художественный, имею в виду. Художественный. Ֆիլմ։ ܦܝܠܡ ܒܥܝܐ ܒܣ ܐܬܘܪ̈ܝܐ ܦܠܛܢܝ. ܐܝܐ ܛܠܒܬܘ ܠܗ، ܛܠܒܬܘ ܠܗ. ܗܝ، ܛܠܒܬܐ ܓܢܗ. Я как режиссёр, пока я это могу. ܓܢܗ Я могу сделать фильм, Я могу писать, значит, сценарий, драматургию. Я это могу. Я больше ничего не могу сделать для себя. Я постарался сделать то, что смог. Сейчас в Армении есть Восточная церковь на государственном уровне. ܥܘܡܪܐ. Я сделаю прекрасные спектакли, тема ассирийская, две спектакли, которые идут в армянских театрах, это «Забытые» и «Брата Сурета». Ну, что я могу сделать ещё? ܡܪܐ ܐܚܪܢܐ ܡܘ ܟܐ ܡܨܢ ܥܒܕܢ؟ ܟܘ ܡܓܒܚܝ ܠܝ ܒܥܒܝܕܢ. ܡܝܩܪܐ ܪܣܡܝ، то, что в силах, сделал. ܦܘܠܚܢܐ ܩܕ ܥܒܝܕܝܬܘܢ، ܚܪܫܐ ܕܐܬܚܐ، ܬܚܡܢܝܬ̈ܐ ܕܐܝܬܠܘܟܘܢ ܥܒܝܕܝܬܘܢ، ܐܢܐ ܒܚܫܒܢ ܚܕ ܕܝܘܟܘܢ ܚܕ ܐܬܚܐ ܦܪܨܘܦܐ ܓܘ ܐܬܘܪ̈ܝܐ ܐܢܐ ܝܠܗ ܦܪܝܬܐ ܩܬܢ. ܡܬܟܢ ܓܘܪܬܐ ܐܠܐ ܠܟܬܘܟ. ܬܪܢܡܢ ܒܘܫ ܐܢܐ ܠܐ ܝܘܢ ܡܪܬ ܐܝܣܬܘܡܐ ܒܘܫ ܡܩܕܪ ܟܪܝ ܐܝܡ ܐܣܬܢܐ. ܐܢ ܐܝܬܢ ܓܘ ܕܘܢܝܐ، ܩܕ ܐܕܝܐ ܒܚܙܝܐ ܝܢܐ، ܡܚܒܪܝ ܬܢܝ ܐܚܢܢ ܒܘܫ ܙܘܕܐ ܡܢ ܡܝܩܪܐ ܪܣܡܝ، ܩܕ ܝܡܗ، ܡܡܗ ܐܪܡܢܝܬܐ ܝܗܘܐ، ܒܒܗ ܐܬܘܪܝܐ ܝܗܘܐ، ܘܣܒܘܢܗ ܐܬܘܪܝܐ ܝܗܘܐ، ܘܚܝܐ ܠܘܟܘܢ ܐܢܝ، ܩܕ ܡܢܘܟܘܢ ܒܘܫ ܙܘܕܐ ܫܘܠܢ̈ܐ ܗܘܝ ܥܒܝܕܐ. ܐܢ ܐܚܢܢ ܓܘ ܐܘܡܬܐ ܐܬܘܪܝܬܐ، ܡܐܟ ܕܝܘܟܘܢ، ܗܘܝ ܗܘܐ ܠܢ ܠܐ ܪܒܐ 10، ܐܚܢܢ ܡܐܟܐ ܒܝܣ ܐܟܠܐ ܕܐܟܠܐ. ܪܒܐ ܒܣܝܡܐ. ܒܣܝܡܐ، ܒܣܝܡܐ. ܒܣܝܡܐ. ܡܝܩܪܐ ܪܣܡܝ، ܓܘ ܚܘܬܡܐ ܕܐܗܐ ܗܡܙܡܬܐ ܩܡ ܫܪܫܚ ܠܘܟܘܢ، ܗܘܝܬܘܢ ܪܒܐ ܒܣܝܡܐ. ܡܘ ܒܥܝܬ ܬܢܝܬ ܩܐ ܟܠ ܕܐܢܝ ܐܬܘܪ̈ܝܐ ܩܕ ܗܘܡܙܡ ܠܘܟ ܒܘܬ ܕܝܗܝ، ܟܠ ܦܘܠܚܢܐ ܬܘܢܝܐ ܠܘܟ؟ ܡܘ ܒܥܝܬ ܬܢܝܬ ܩܐ ܕܐܢܝ ܐܬܘܪ̈ܝܐ ܕܫܡܥܝ ܠܘܟ ܡܐܟܐ ܐܬܘܪܝܐ، ܚܕܟܡܐ ܗܡܙܡܢ ܠܫܢܐ ܕܓܢܢ، ܐܢ ܐܚܪܢܐ ܠܫܢܐ ܐܪܡܢܝܐ. Նախ առաջին ես կ'ուզենամ ողջունել բոլոր ասորիներին։ Կ'ուզենամ, որ ասորին հավատա, որ ինքը կա, առաջինը։ ܡܝܩܪܐ ܪܣܡܝ، ܒܥܝܢ ܬܢܢ ܚܘܫ ܐܬܘܪ̈ܝܐ ܗܡܢ ܩܕ ܗܘ ܢܬܢ، ܐܢܐ، ܐܝܬ ܚܕ، ܐܝܬ ܩܕܡܝܬܐ. Դրա համար քնելուց առաջ գոնե ܩܡ ܕܡܟܬܘ մի 5 րոպե թող մտածեն ասորիները, իրանք ով են։ 5 ܕܩܝܩ̈ܐ ܩܡ ܕܡܟܬܘ ܚܘܫ ܬܚܡܢ ܩܕ ܐܬܘܪ̈ܝܐ ܡܢܝ ܝܢܐ. Դրանից հետո ավելի հանգիստ կքնեն։ ܡܢ ܒܬܪ ܗܕܐ ܒܘܫ ܨܦܝܝ ܚܘܫ ܕܡܟܝ، ܒܘܫ ܪܗܬ. ܗܘܝܬ ܒܣܝܡܐ ܪܒܐ. ܒܚܝܠܐ ܕܐܠܗܐ ܒܬܦܩܚ ܒܚܕܕܐ، ܒܗܡܙܡܚ ܒܚܕܕܐ، ܒܫܩܠܚ ܝܘܬܪܢܐ ܡܢ ܢܣܝܢܐ ܕܐܝܬܠܘܟ ܡܢ ܟܠ ܫܘܠܢ̈ܐ ܦܘܠܚܢ̈ܐ ܕܥܒܝܕܐ ܝܘܬ. ܗܘܝܬ ܒܣܝܡܐ ܡܝܩܪܐ. Спасибо. ܒܣܝܡܐ. ܗܘܝܬܘܢ ܒܣܝܡܐ. Ой.